มาราลาวกะนาลากิเรอิงกุเลนสิงสะติสกันนันโดปนันดะภิมินสะสยโหตุตัตโตมะชันโอซะตะกะเยยะตะวุเนตะสงลาเยนีมายะพะยาတက္ကရေတရား3ခုနဲ့ကဆုံလာပြည်နေဖြစ်ပါလေတရားလောင်းတော်ဟာသူဇာတာသူတို့သမီးကလူအပ်တဲ့ကနာနုဆုံးကိုပုံပေးပြီးနေရင်္ဒရာမြကန်းရဲ့အင်းကြီးသားရတဲ့အင်ကြီးဦးရင်မှာနေ့ခါတန့်စင်နေထိုင်တော်မူပြီးညနေချမ်းမှာတော့ဘောရီပင်ကိုကြွားမြန်းတော်မူလို့သုရိယမောင်စင်ရဲ့မျက်ရှိဆုပ်ကိုအလူခံတော်မူပြီးဖျားမဖြစ်သမျှငါမထတော့လို့အဋိဌံပြုလို့ထဲ့ဝဲဖွဲ့ခွေနေထိုင်တော်မူရမှာယမတရားနတ်အများတို့ဟာဘုရားဖျားရှင်ထံဥခိုက်ရောက်ရှိနေကြတဲ့အချိန်ဖြစ်ပါတယ်ဘုရားချင်းရာကိုမနတ်မင်းသိမြင်လေးရာဤသူဖျားချင်းကိုတတ်တော်စုဟာလည်းရုံးတောင်စဖို့ယုံလက်လက်တွေသူကိုယ်ဆွဲရာမြတ်ဖျားတို့သူပလင်လူရံလေးရာတွေ့ကြောတဲ့တွေ့သိနေညာစကြဝဠာတဲ့အာသာအဝတ်တယောတဲ့လျံလာเอกมุขจะเตียาผิดต่อมาเว้ยลูกติเดมณัฐเมหานัสสิตีโกตัดมรอจีผ่านดีไล่ไปได้เอรี่นัสสิตีตัดมรอจีหาโซยิงชื่อกะ12ยุสนาละเว้เลยา12ยุสนาสิอะแท้6ยุสนาเนี่ยนอกมานัสสิตีเมียหาสัจจาวลาตะไดที่อองဖြစ်ပါတယ်นัสสิตีตัดมรอจีโกเล่นแน่မျိုးสงไกซองเสปีมณัฐโกไรกะတောင်လောက်ကြီးတဲ့ဂိရိမေခလာစင်ကြီးကိုစီးလို့သူကိုမှလည်းလက်ယုံပေါင်းတစ်ထောင်ဖန်ဆင်းပြီးလက်နဲ့မျိုးစုံကင်ထားပါလေမနတ်စစ်တီတွေရဲ့ကျွေးကြော်တန်ကြီးများဟာဆိုရင်ဟေးလာရတော့တိတ်တတာကိုဖမ်းရတော့တိတ်တတာကိုပြစ်ပြစ်ဆိုင်ဆိုင်ကြရတော့မလီမော်ကဘုံကိုပြစ်ကြတိတ်တတာကိုမကြောက်ကြလေတိုက်ကြတော့တိုက်ကြဒီလိုကြွေးကြော်တန်းလေးဟာယူဇနာတစ်ထောင်ကတောင်ကြားရပါတယ်။တရားမင်းတောင်ပြိမ့်ပြိမ့်တုံအောင်ကြောက်လန့်ပြီးထွက်ပြေးသွားခဲ့ရပါတယ်။ဘုရားဖရာရဲ့သာသနာပြုလုပ်ငန်းမအောင်မြင်အောင်တိုက်ခိုက်ကြပေမဲ့မဟာဗျူနာတော်ရှင်မြတ်ဖရာကတော့တပားတဲ့နဲ့မတုံ့လှုပ်ပဲမေတ္တာတရားကိုသာပွားများပြီးနေတဲ့အခါမှာမနတ်ရဲ့စစ်လက်နဲ့တေဟာအရာမရောက်ပဲရှိနေပါတော့တယ်။မြတ်ဖရာကမိမိရဲ့ကုသိုလ်ပါရမီကိုသာအကာအကွယ်ပြုလို့မနတ်ကိုခုလိုမျက်စုပါတယ်မနတ်ငါသည်ဝိနည်းတတ္တဝါအပေါင်းတို့ကို
ปูนาเทวีซูจีโรมาเกตินีอีโดเกตินไนอองตะบีญุตะญังโกยอกออลุชินผิดติงะปารมีโกผิวมะยะมางะปารมีกุโตรุโกเตมยงลิยันตัตติปิญญ์โซปี2,400อะทุศีเรมหาปฐวีเมจีโกตัตติปิญญ์ไลปาเรเอรี่ยะคามามหาปฐวีเมจีหาโอริงเซเกโตตั่วๆคาลาปีเปี้ยนถันซูชะเรอตันญีริมีฮีลาปิโดสัจจาวลาตะคุโลเป่เรยไคกตวาบารอเรชิงဒီခါမှာမနက်နဲ့တကွာစစ်တီတွေအားလုံးထွက်ပြေးကြလို့ဗုဒ္ဓဘုရားရှင်ရဲ့မဟာကရုဏာတော်နဲ့မနက်ကိုအောင်ဝဲဆင်နိုင်ခြင်းဖြစ်ပါတော့တယ်ရှင်เล่นเน็ตเวตุไก่ซวยเมียพยาหูตุปลินลุเปลี่ยนลีรากี้จ่อดันวีตึ่งในยันสัจจาวลาแท้อาการบ่เวตันยองแท้เลียนดาพุทธพยาทะคินลีอาลวีพีรุญัญจั่วรอมูราอาลาวกะนะบลูโกช่วยยันยิเวรามิตรศีลมาบลูบงไม่มันนี้สิราเมียพุทธาจั่วในเรือนอาลาวกะนะบลูพี่มวนธรรมณตะเวนศีลามณีเรกยีเวสีเวณีลีรမြတ်ဗျာသာဝတိမြို့မှာ36မိန်းကျော်ဝေးတယ်အာလဝီပြည်ကအာလာဝကနဗလူကိုချွတ်ရန်အတွက်ကြွမြန်းတော်မူခဲ့ပါတယ်အာလဝီပြည်နီးဒကာဝုခံဝေးတဲ့ရက်မှာရှိတဲ့ညောင်မင်းကြီးတပင်မှာအာလာဝကနဗလူရဲ့ဘုံဘိတ်မှရှိပါတယ်ဖျားကြွရောက်တဲ့အချိန်မှာဆိုရင်အာလာဝကနဗလူကြီးဟာဣမဝန္တနတ်တပင်အစီဝေးတက်ရောက်နေခြင်းဖြစ်လို့ဘုရားရှင်ဟာဘုံဘိတ်မှအတွင်းဝင်ပြီးအာလောကထိုင်တဲ့ယရနာပလင်ပြတ်ပေါ်မှာသရင်သုံးတော်မူလို့ရွှေရောင်အစင်းရှိတဲ့ရောင်ကြီးတော်တွေတဝင်းဝင်းတစ်လျက်လျက်
กุมยูโรมูนี่ลูอาลาวกะเยมอมมะชวยยาบ้องหาพะยาโกชิโควายันนี่จาบะเรจีญูเวก้องเนบุรดาเยอะตีโรโกคุญ่อจายินตียาโรโกนาอยู่จายาบะเรยากะโดดะโมหะอะหม่องโนเนตะแตนลงพ้งอุบยิทีเกเรอาลาวกะเยเบ่มังโกบุรดาเยตีโรบุรดาเยตายานาเปวยก้องเนธรรมตันမောင်မပေါင်းတို့ရဲ့ကြည်နူးမဆုံးပီတိဖုံးနဲ့ကောင်းကြီးဩဘာသာတို့ဟာစေကြောတန့်ဆင်လိုက်တယ်လို့အတိုင်းမသိသောအတရေကိုဆောင်းပြီးဗိမာန်ကြီးဟာဝင့်ကြွားထဲဝါသွားပါတော့တယ်အဲ့ဒီအချိန်မှာအာလာဝကနတ်ဘလူးကြီးရောက်လာလို့ရမ်းမုံမိကြဒေါသကြီးစွာနဲ့တေနတ်ဘုံဗိမာန်ဘယ်တော့ရဟန်းသူကျော်စွာဝင်ဝိဘီအာဤဝဲမြူလက်လက်မျိုးလုံးဖြင့်တိခတ်လိုက်မယ်မယနာလုံးတို့မြဲရလဟဲ့အဲ့ဒီလိုလက်လက်ပေါင်းစုံနဲ့အာလောကဘလူးကပြစ်ခတ်တိုက်ခိုက်ပြီးမဲ့မိသူတို့တရားမှအနိုင်မဖြစ်ပါစေသတည်းလို့ဘုရားကအဋ္ဌံပြုလို့အနိုင်မဖြစ်ကြပါဘူးရှင်ဒီအခါအာလောကဘလူးကဘိုးယဟန်အပြင်ထွက်လို့လို့သုံးကြိမ်သုံးကမိန့်ပေးတဲ့အခါမှာဘုရားကထွက်ပြပြီးမဲ့ဘုရားကိုတစုံတရာအနိုင်မပြုတ်နိုင်ခဲ့ပါဘူးအာလောကရဲ့အလိုကိုလိုက်အကြိုက်ကိုဆောင်ပြီးမဟာကရုဏာမေတ္တာတော်ရှင်မြတ်ဘုရားကစိတ်ဓာတ်ကိုနူးညံ့အောင်ဓမ္မကြော့ခွင်းတဲ့ကိုတိမ့်သွင်းလိုက်ပါတယ်။အာလောကမေးတဲ့ပု္ပ္ပာတွေကိုလည်းဖြေချပြီးဇိုးဝါးတဲ့အာလောကကိုနူးညံ့ကောင်းမွန်သူတယောက်အဖြစ်ခံယူစေခဲ့ပါတော့တယ်။တစ်ချိန်ကအာလောကထံကိုဘုရင်ကကွဲတော်တဥ်အကျဉ်းသားတယောက်ပို့ဆက်ရပြီးအကျဉ်းသားရောကလေးပါရှာမရတဲ့အခါမှာမိမိရဲ့သားကိုပင်မိဖုရားရဲ့လက်ကတင်းလူယူပြီးပို့ဆက်ရတဲ့အဖြစ်ကြုံခဲ့ရရှာတဲ့ဘုရင်မှလည်းခုတော့လိမ္မာရင်ကြီးသွားပြီဖြစ်တဲ့အာလာဝကထံပို့ဆက်ဖို့တာဝန်ကြီးလည်းအေးငိမ့်သွားရပါပြီစိတ်ရွှေမစင်ပဲအင်းဒီဆင်ထားတဲ့သူတို့ရဲ့အလှဟာတဘာဝကြလာပါပြီခညာတည်ကြည်လှပါပြီတော့တယ်ရှင်ဘုရားနဲ့
าจะจูมิวรินโอ้โอ้ต้องเนลูกเวนุมาเมียมุราอูอูเวจาดูอปองโนมาตอการีปวาไม่สาริทีอยู่เวนุยมาวันเมียววันนาชีเฮจาดาต้องลูกทุกเตียนสินอมเมียกูดาพระองค์อเมียไม่ก้องจันเนี่ยเทวราชาพระองค์ทับผัดผู้ด้วยตะမျိုးจันเปลี่ยนเนาะดูจันมงก็ดูฤาก็တော့กรมพระองค์ตัดไหนจะมาไม่หอบกูตริษันย้ายเนี่ยก็ตาพระองค์ตัดไหนเสียชื่อเด้ลูกญาณทุบีตู้ระเบ็ดผิดเด้อสารตะมิ้นถามมานาลากิริอมีชื่อเด้สินญีโกตองลูกตะนี่อเย่ชิโอตอกเด้นาลากิริสินญีโกพญาสิงห์โอสินเนี่ยทุบตัดแม่นี่มาอเย่16โอไต่ปูเทวรัตน์ก็สินเหลิงนี่ก็ไม่ไปบ่าเลยพญาสโจตะမျိုးลงหาไอ้ตะเถียนเจ้าอุ๊บอ๋อตองแลผิดนี่จักบ่าเลยลูกฤาอภิไม่ถั่วจักเนน้องนี่มาโกรมาพญาโกนาลากิริสินจันทร์นี่เนี่ยไต่ตัดต่อแม่ลูกปัญญาท่าเลยมิมิรู้เสียญาติสวาพญาเยสวนอีโกก้องๆไม่ติดจักตูเมียก็တော့เนปังพระရှင်ซ้นกันถั่วเสียจนบ่โดยโดยแล้วญาติพุทธะก็หมู่มาทาเวยาสโจตะไหวมาชื่อเดจ้องไดที่18ไดก็ตางากองญาติสวาพระนอกก็ซ้นกันไล่จ่ายามะลูกอเม่งเนาะทุบไล่ป่าร่อเดนาลากิริสิงโกชุ่นตุลุลุตเตกาสิงญาณนี้มาเสียยายนากาโดยดาเนี่ยเยสิพ้องคุณด้วยตะเหมี่ยวโยมชาตาเดไม่ติดตูพี่ก็ไล่เลยรออะเมงงูมีว่าชะกูลุช่องยาพยาเมสวาเตยาเปญกามะม้อยอองดาลียาเสไม่ติดดูตุชาจิตตาเตยาพ้องหายิมาลียาตะยาอองเงินจิตเลราณตะนี่นั้นเนซ้นกันวินัยมาพญาเนสิมัยจีสิทโธเวโหลูกอเมียก็ใส่ဝင်ซาลาจาเลยพุทธบาตาเรก็ใส่ดูดูก็ปูลูกญัสวาพญาเยซ้วยนี่ปอยงจีลูกอเมียก็တော့ญัสพุทธอองเวตะจิงยะไปอู้หน่อเมลูกเน็ดแต่ว้าเหมี่ยวซวาจูโซณีจาตะลูกမိစ္ဆာဒိဋ္ဌိလူနဲ့လူနဲ့စုတွေကတော့နတ်ပံဂေါရမယဟန်တော်စင်နှင်းလို့ခေါင်းပြတော့မယ်လို့ဝန်တာနေကြပါတော့တယ်နောက်တနေ့နတ်နဲ့ဆုံးခံဝင်ချိန်မှာတော့ရာဇူမျိုးရင်းမှာရှိတဲ့အိမ်ခေါင်မိုးများအပေါ်မှာဆိုရင်လူတွေခွေးခွေးလှုပ်နေတာပေါ့အဲ့ဒီအချိန်မှာပဲမြတ်စွာဘုရားနဲ့တန်ဃာတော်တွေလည်းဆုံးခံကြလာရောဒေဝရရဲ့အစီအစဉ်လုပ်ထားတဲ့အတိုင်းစင်တိန်းကနာလာဂိရိစင်ကြီးကိုအရက်မိုးအောင်တိုက်ပြီးစင်ကြီးကိုပိုးပြီးစိတ်ဆိုးအောင်ချွန်းနဲ့ဆွလို့ဘုရားရှင်နဲ့မျက်နှာချင်းဆိုင်လှုပ်ပေးလိုက်တဲ့အခါစင်ကြီးဟာစိတ်မှန်ထပြီးဘုရားရှင်ကိုအောက်ပြပြေးမှာစင်ကြီးဟာဘုရားရင်စီမရောက်ခင်သားတဲ့အမေတူကြောက်လန့်တကြားပြေးရကိုလိုက်ထိုးတော့တာပေါ့မိခင်လည်းကလေးကိုမြေပေါ်ချပြီးကိုလွတ်ပြေးတဲ့အချိန်မှာဆင်းကြီးကငိုနေတဲ့ကလေးကိုနင်းတတ်ဖို့ပြေးသွားမြတ်စွာဘုရားကမြစ်တာလင်း၍အေးငြိမ်းသောအတန်တော်နဲ့ချစ်သားနာလာကြီးတဲ့တဲ့လူများကငါ့ကိုထိုးတတ်ရန်တင့်ကိုလွတ်လိုက်ခြင်းဖြစ်သည်ကလေးငယ်ကိုဘေးမပြူပါနဲ့ငါဘုရားစီရောက်လာခဲ့ဆိုပြီးမြစ်တာရတ်တီလွတ်လိုက်တော့ရှင်ကြီးဟာမြတ်စွာဘုရားရဲ့ရှေ့မှာအစ်စ်တုပ်ဝတ်ချလိုက်ပါတော့တယ်လူတို့ပိဋကတ်တီဟာအသက်တောင်ယူဖို့မိနေကြတယ်လားပါပဲမြတ်ဗုဒ္ဓကိုအယုအသေးပြုတ်နေတဲ့ရှင်ကြီးကိုလည်းမအံ့ဩပဲမနေနိုင်တော့အောင်ရှိနေကြရပါတယ်ဘုရားကရှင်ကြီးရဲ့ဦးခင်းကိုကြောင်လေးပမာကိုင်းတွဲသုံးသပ်ပြီးမာကထဘာသာနဲ့
ตยาขอรอมูบาเรชิตานาลากิริงาพยาโกบะเป็ดมาเนมูยิไมเมเจนเลมะชิเนอีโดซอยินเต็นฮาก้องหยาบัวโกยောက်ปาไลเมลุขอรอมูเลมะจงซะบูทูเกเรอะเป็ดโกมินจายาลุจินโญไซติปวามะจาปีโกมาปาลาจาเรยรณาเซ็งชวยงวยเรโกชุบปีစင်ကြီးရဲ့ကိုဘောကိုတင်ကြကဂုံပြူကြပါတော့တယ်စင်ကြီးဟာဘုရားရဲ့ခြေတော်အောက်ကမြူးမုံတွေလိုသူ့ခေါင်းပေါ်ကိုယူကျက်ပြီးနောက်ဆုတ်လို့ပြန်သွားပါတော့တယ်မြစ်တာတန်းကြောင့်အယက်သမားစင်စိုးကြီးကိုစင်လိမ်မာသူတော်ကောင်းကြီးဖြစ်စေပါတော့တယ်ရှင်เสียงยันยีมาเสียงทากาโดกาเนยะชีพ้องด้วยตะหมะโกยันชาตาเดมะอิตูโกปี้กาไล่ลีราคะเนโกมีวาชะโกลุ่ช่องยาพะยาเมสวาตะยาปะกามะป้ายองตาลียาเสียงไม้จีดูตุชาบาลาอิงกุลีมาลาลุขอสู่จะเมียนดาไถลปี่ดูรุยะเมียยอรีเพียปะพี่ชิมเมสันพี่ออชอกเปียนดาแกตอโกเซียนบะยินมิงะปันสีไคยามวยมีมาตาปุงนี้มามาမင်းကြီးရဲ့ပရောဖိတ်နဲ့ဇနီးမန္တာနိပုံနေမတို့ကအဟိန္ဒကသိုးသူကိုပွားမြင်ခဲ့ပါတယ်သူကမွေးစဉ်ကတတိုင်းပြည်လုံးမှာရှိတဲ့လက်နက်တွေဟာတပြောင်းပြောင်းတောက်လို့ဟာကင်ပရောဖိတ်ကသူ့သားအဟိန္ဒကကိုလူဆိုးဖြစ်လိမ့်မယ်လို့နမိတ်ဖတ်ခဲ့ပါတယ်အရွယ်ရောက်တော့တက်တူဆရာကြီးဌာနမှာပညာသွားရောက်ရှင်စေတဲ့အခါမှာဆရာကြီးကအလွန်အရေးပေးတဲ့အတွက်တခြားတပည့်တွေကမလို့ဖြစ်ကြပြီးဆရာတော်နဲ့မောက်မှားနေတယ်လို့ဂုံကျော်စကားပြောကြပြီးမယ်ဆရာကြီးကအစမှာတော့မယုံကြည်ပေမဲ့လို့ပြောပါများတော့ယုံကြည်လာပြီးအမောင်းအဟင်တကအမောင်းပညာတတ်ပြီးဒါကြောင့်ဆရာကိုပူဇော်ဖို့လက်ချောင်းတစ်ထောင်ရှာခဲ့ပါလို့ပြောတယ်သူဟာဆရာစကားကိုနားထောင်ပြီးတော်တယ်သွားတွေ့သမျှလူတွေကိုဖမ်းလက်ချောင်းတွေကိုဖြတ်ယူပြီးတော့လေဘင်းမှာကျိုးနဲ့တီးပြီးဆွဲထားတယ်။အဲ့ဒီအချိန်ကစားပြီးသူ့ကိုအင်ဂုလီမာလာလက်ညှိုးပန်းရှိသူလို့ခေါ်ကြတော့တယ်။သူဟာအားလဲကောင်းအပြေးလဲတန်လို့မို့ဘသူမှသူ့ကိုမလိုက်နိုင်ဘူးပေါ့။ဒါကြောင့်ပုံတွေလည်းမသွားဝန်းကြ။အလုံမလုံဝန်းကြနဲ့ရွာတွေပြက်ပြီးထွက်ပြေးကြရတော့တယ်။ဒါနဲ့ဒိုင်းသူပြည်သားတွေဟာအင်ဂုလီမာလာရဲ့ရံကိုကြောက်ကြလို့ဘရင်နန်းတော်မှာသွားပြီးအော်ကြတော့တယ်ကောသလမင်းကြီးလည်းမနေတာတော့ပဲ
สิทธัตถ์จีเนี่ยถั่วลาร่อราบ่ရှင်อังกุลีมาลาเยอเมจีฮาရှင်เมียนโกไรถั่วพั้นเนาะอ๋องาตาลีร่อตีร่อมาเว้ยลูกซูยิงปีต้อเร่กูตวาเรปีร่อตาเยရှင်เมียนโกไรถั่วลาบีงาตาลุ่อ่องปี้ปีร่อลูกตะจ้อจ้อออชาเรอะคามาอังกุลีมาลาเลเล็ดช้องตะช้องเน้ตาลูร่อราโมอเมโกตัดปีเล็ดช้องแฟปูอติ้นไล่ป่าร่อเลยရှင်พุทธะเมสสวาจวาลามะม้าตาเปียงยาราพญาอีอีไตจุยกาตังเลกูโลมีมาฉะร่อรายะหาจิตตวินยาเสเปียละมุพะยาย่าพี่เลียพยาปองลาพาหยกพาเตยเลียนสนาปมาพยานอกการกอกกองไล่ชาเมตตาศีรณาสองเนเนอองเนสรุฑาดีกาเมสวาพยากะมีนอมูลุตะโกดอเนจั่วลาปีอเมเนอิงกุลีมาลาจามายัดดอมูไล่เตซอยเมอิงกุลีมาลาฮาอเมโกตุบีพยาโกไล่ดอราบอตูบลาวเป้ไล่ไล่พยาเยตะโกรอเนอนาโกไม่ยอกไนเนอะคามาอิงกุลีมาลากะยะหันญียัดอองลุออรอพยากะอิงกุลีมาลางายัดนี่เดตินดาไม่ยัดเป้จีนี่รางามาตันเตยะกีตวาเสียหาไม่ชิดอดาจอกงายัดนี่เดลุไม่หนอมูเรดีโดมาอิงกุลีมาลาฮาตริตยายะลุยะหันอภิต้องมาดอรามูพญาရှင်ကเอหิภิกขุขอรมุจ่ะยะยะหันปุบีพญาနောက်ကไล่ปาตวาบารอเรตะนี่တော့ခါအင်ကုလီမာလာဆုံးခံကြွတော့လူတွေကဥခဲတွေနဲ့ပောက်ကြပြစ်ကြခတ်ကြပြီမဲ့စိတ်ဆိုးတဲ့ဒေါသမာမာနမရှိတော့ဘူးတဲ့တနေ့ဆုံးခံသွားရင်ตาမပွားနိုင်တဲ့မိမတယောက်ကိုတွေ့ခဲ့ရလို့ဂယုဏဖြစ်ပြီးพญาရှင်ကိုလျှောက်ထားတဲ့အခါမှာพญาก็โทมิ้มมาถันตวาปียัดโดหังตะกี้นี่ซะทะเพ็งติสสาโซโกตีนหนอมุไลเตอไตอิงกุริมาละตวาหยอกยุสโลโกวนหาฉะเช็งเมลွယ်กูซวาคว้าเมียนไนปีดีอัจฉะโกทอกทาโลตุฏฐินากัปปะวุฒานังโลอิงกุริมาละตุ้มมาซูเกบาเรอิงกุริมาละเทโกมีญะเยลูริหาจอกหย่อนถั่วเปี้ยจาโลซ้องแก่แก่ปีเตียอ้าไม่ทุ่งไหนซี้อะไรด้วยพญาရှင်ก็ติสสาปลุกไคเน่ဖြစ်ပါတော့เลยရှင်เนี่ยพญาอัปเวนโมจีขอมอญีญูกระหอบว่าพญาไอ้ที่ลัลลาบะเนลุวนุเมษาชีลุลาสิงสมานะกระไวมาโกกาวนปี้ยังเลียเมพยาโลเปอองลุลาอะชะยาอะเพลุซองกอกจิสิงเลบัวอายุล้วยทุเดชีโรนั่นแน่เลี้ยงใหญ่เย็นมิ้วรอเรียนเอ็มโมขอละมะเน่ป้องติ้งเองหูตะเรียนพะน่อลาลาบ้องชีจาตู้จั่นฤาเมียพะยาโลอะเสียะปิ้วหูยาสวาเตยาเยตนาหอรมูยามีตัตตุงยาสิงสมานายังลุลาตุไบมา
รังลูกค้าตะยาจานาอเมียชิมาและญูทูกาสุสูญายาดีวากะยามณีตาตะอาช่วยเมียอยองส่งลูกตาไผมาจูญาจักขาชาราสิงสวาณะไม่มยุกูดาညစောပြားပွင့်တော်မူတဲ့အချိန်မှာဒိဋ္ဌိတွေကိုလူမဲ့သူဆုံးလောက်မဲ့သူသိမရှိတော့တဲ့အတွက်သူတို့မှလက်လာပါနေလာကြတယ်။ဒါနဲ့သူတို့တွေစည်းဝေးကြပြီးညစောပြားဂုံပြက်ရှက်ရအောင်လို့စိန်းစမာနာဆိုတဲ့အလှမဲ့ပြပိုင်မာလေးကိုတာဝန်ပေးကြတော့တယ်။စိန်းစမာနာဟာညနေမိုးချုပ်ရင်ဇေရဝံကျောင်းဘက်ကိုသွားကျောင်းတော်နာကဒိဋ္ဌိရေးစီမှာအိတ်တယ်။နာနဲ့မိုးလင်းတော့ထပြီးပြန်လာတဲ့အခါမြို့တွင်းကလူတွေကမေးရင်ဇေရဝံကျောင်းမှာယဟန်ကြီးဂေါရမနဲ့အတူအိတ်ပြီးပြန်လာတယ်လို့ပြောပါတော့တယ်။ဒီလိုနဲ့လာပေါင်းတော်တော်ကြာတော့ဘိုက်ကိုပြင်ချက်တင်တဲ့ကအပေါ်ကအဝတ်တွေနဲ့ပတ်ပြီးပရိသေအရင်မှရှိတဲ့အယောင်ဆောင်ပြီးတော့ညစွာဖရာတရားဟောကြားနေတော်ပိဋကဘုံဘုံကြားထဲဝင်ပြီးရှင်ကောဓမာသင်ကတော့လူတွေတယုံယုံနဲ့ပြောနေတာပဲကျုပ်မှာတော့ရှင်နဲ့ရတဲ့ကလေးကိုဘယ်မှာမွေးရမှမသိဘူးမွေးဖွားဖို့နေရာကလေးများကြည့်လို့ပေးပါဦးလို့អော်ပြောလို့လူတချို့က तू ပြောတာကိုယုံပြီးသူ့ကိုတနာကြတယ်ဖရာကလည်းထင်းအောင်ထင်မှဖြစ်ကုန်ကြတာပေါ့ညစွာဖရားကတော့ထူးထူးထွေထွေမပြောတော့ပဲမေတ္တာကရုဏာပွားပြီးတော့နေလိုက်တယ်ဒီတော့ကြားမင်းကနတ်သားတွေကိုဖြည့်ရှင်းမှုလွတ်လိုက်တယ်ဆိုရင်မဲနတ်တွေကချွက်တည်းအောင်ဖန်ဆင်းပြီးပြင်ကျက်တွေကိုခြီးတဲ့ကျိုးတွေကိုကြရင်လဲကြိုက်ဖြတ်လိုက်တော့ပြင်ကျက်တွေပြုတ်ကျပြီးခြေချောင်းတွေဖြစ်ကုန်ကြတယ်ဒီတော့သူ့အလိန်ကြီးပေါ်လို့လူတွေကမောင်းထုတ်ကြတာပေါ့ဇေရဝံကျောင်းတော်ရဲ့မလမကန်းနေရာလဲရောက်ရောအဝီစီငရဲကြီးကမီးတော့မီးလျံနေတက်လာပြီးသူ့ကိုရစ်ပတ်ယူသွားလို့မြေမြုပ်ပြီးငရဲမှာခန်းနေရရှာတော့တယ်မြတ်စွာဘုရားရဲ့ဘုံကျေးဇူးတော်တွေကတော့ဆက်တဲ့တဘိုးတိုးလို့ပိသတ်တည်းရဲ့ကြီးညိုသရာစိတ်တွေဟာလဲတိုးတက်ပွားများလာရပါတော့တယ်ရှင်ဗုဒ္ဓမြတ်စွာတရားရည်သနာဟောတော်မူရာမိတ္တလူဘုံညာစိန္ဒမနာရောက်လို့လားသူပိုင်မှာပြင်းပြစီလို့ကိုလေးလက်ဝန်တရံလောက်ခါတရားကြားနာအများရှိမှာလက်ညှိုးထိုးဆူဆူပြားရာဒီဝါတရနေတော့တအားကြွမြအယောင်ဆောင်လို့သာဘိုက်မကျိုးများဖြတ်ခါချတာစိန်စမာနာမင်းမယုတ်ကိုသာမေတ္တာဓာတ်စင်ပွားညမောရအောင်ရင်ပြင်စမဝါဟိုရှိခါဝိတာလီပြီမောไว้เตียงเนปรไวมามาอยู่วาระใหญ่ใหญ่ยาอไหนไม่ยายามาทูยอคาเวตาลีเมนฤกาตูรุเนี่ยวโกปีกาลูป้องแท้จะสิราตาตมีฤยานาอยู่วาระทางดีโกอมีพ่อมาตาตะเหมี่ยวจากาโอเบตาตะมีเมียเต็นโดดี
วาระเปลี่ยนยาโลโลสิขัยยาอันไหนไม่ยายเย็นลาชูยาลูกันลูกจุ้ยอยู่สุปีรอดนะคะตะมีลีหูมอชินตาริปุตราเนด้วยยาลูกดาตะยายาละหังอยู่ราเวตาลีตีมาอายุวาระ900ซีตัดเดปรไบตี่ยวเนปรไบมาตี่ยวตู่หาอายุวาระเปลี่ยนญาเนอชิญญ์ตู่นี่จ่ารอบดุมาไหนไม่ย่าจ่าบาวดาเนเวตาลีเมนนี่กาตูรุเมียวกูเป้ซาพี่รอผ่องปั่นท้าจ่าบาดิโลเนตูรุมาตะมี้เลี่ยวเนต้าตี่ยวป้อเมียนเนคามาต้าตะมี้ดิฮาอะมี่เบกกายออภเบกกาบาวาระกระท้องซีตัดจ่าเรดาเนี่ยตะมี้เลี่ยวกูโซรีบาจ้อมาหยอกปีวาระเปลี่ยนญาตะมี้รอกูนายอองเปียวนายเนี่ยตูหาลุผิดเยตูกูอะลุอจีปิ้วจายะฮันผิดแค่เยตูแลออกมาเวยะฮันปิ้วปีตะยาอ้าถုတ်จาลุมาไล่ไปตูรอหยอกปีวาระเปลี่ยนญาราอเมเวอไนยาจาเรนาวซงชินทารีปุฏิยาเนี่ยเปลี่ยนเนาะมายะฮันปิ้วจาปีเตียอ้าถุจาราเนยะฮานาฤดีผิดกုံจารอเลยชิอเงซงตาผิดเตสกะปรไบมันไตไมมาพะยาโกดาปิ้วใจปีรอสกะไนลุยาอนัตตะโกอัตตะเวลุซวยเมเญญเมญนาปรเมียมัสวาลาโอนาตีจิงดาไหนบามลาเมียนยาติสกะมะผีดาเล่ไหมชาลุดาเทวาตะจาเมนสาบลูปันเซนชียกมามันช่อกาซองเนเนอองเยสัทธมาวาเจ้าท้าผิดเตสกะก็တော့ဘလုံးမမသွားပဲလေးဆိုရင်မင်းသားတွေကိုပညာသင်ပေးရတယ်တနေ့တော့ယဟန်တပါးနဲ့တွေ့လို့ကိုတော်တို့ဆရာဂေါတမဘုရားကဘယ်လိုတရားများဟောသတော်လို့မေးပါတယ်ယုံနံတရားတွေဟာဘယ်သူမှမပိုင်တဲ့အနတ္တတရားပဲလို့ပြန်ပြောတော့ဘယ်ဟုတ်မလဲဂေါတမတော့အယူအဆတွေလွှဲနေပြီငါနဲ့သာပြန်ပြောရင်တော့ဘောရမခြားခြားလဲသွားမှာပဲဆိုပြီးသူတပည့်မင်းသားတွေကိုလာကြဟေးငါဘောရမနဲ့ဝါရသွားပြိုင်မယ်လို့ဆိုပြီးဖះစီကိုသွားကြတော့တယ်ဖះခြံရောက်တော့ဘောရမဘယ်လိုတရားများဟောသလဲလို့မေးတယ်ယုံနံတရားတွေဟာမစိုးမပိုင်တဲ့အနတ္တတရားပဲလို့ဟောကြောင်းဖះရှင်ကရှင်းပြတော့ဟာဒါဟာမဖြစ်နိုင်ဘူးလူတွေဟာမြေကြီးပေါ်မှာယက်တည်ပြီးအလုတ်လုတ်ကြသလိုကိုပိုင်ဆိုင်တဲ့အတ္တပေါ်မှာမှီပြီးကောင်းမှုမကောင်းမှုကိုလုတ်ကြရတာပဲပိုင်ဆိုင်တဲ့အတ္တခန္ဓာမရှိရင်ဒီလိုလုတ်လို့ဘယ်ရမလဲလို့တစ္ဆကပြပိုက်ကပြန်ပြောပါတယ်ဒီတော့မြတ်စွာဘုရားကသင်ကသင်ခန္ဓာကိုယ်ကိုပိုင်တယ်အစိုးရတယ်ဆိုရင်မအိုအောင်မနာအောင်မသေးအောင်လုပ်လို့ရပါမလားလို့မေးလိုက်တဲ့အခါမှာတစ္ဆကပြပိုက်ကြီးဟာကိုယ်စကားနဲ့ကိုမိပြီးငေးမှိုက်နေတယ်။ဖះကထပ်မေးတော့လဲမပြေတော့ဘူးတဲ့။အဲ့ဒီတော့မှတရားမင်းကဘလူးကြီးတရားဟန်ဆောင်ပြီးဖြေပါမဖြေရင်တန်တင်းမုတ်ကြီးနဲ့ခေါင်းကိုရိုက်ခွဲလိုက်မယ်လို့ဆိုတော့မှဟုတ်ပါတယ်။အတ္တမဟုတ်ပါဘူးအနတ္တပါပဲလို့ဝန်ခံရရှာတော့တယ်တစ္ကပြပိုက်ကြီးဟာသတိတရားရပြီးမြတ်စွာဘုရားနဲ့တကွတန်ဃာတော်တွေကိုစွန့်စားဖိတ်တယ်သူတပည့်တွေကိုလည်းမနှက်ဖန်ကြရင်မြတ်စွာဘုရားနဲ့တကွတန်ဃာတော်တွေကိုဆွန့်လုပ်ကြရအောင်ဆွန့်တဆုပ်စီယူခဲ့ကြပါလို့ပြောပြီးပြန်သွားကြပါတော့ရှင်ဆုံးသားဖြစ်တဲ့တစ္ဆကပြပိုက်မန္တိုက်အမိုက်မှာ
พยาโมดาตุใจปี้รอสกไนลุยาอนัตตะโกอัตตะเวลุสวยเมญญินญันดาปรมีเมสวาโอนาเตียงโกดาไนมามะลาเมญญาติสกะมะเพียดาเล่มไฉลุดาเทวาตะเจ้าเมงาบลูปันเลวชิงช่องมามันช่อลาสาวเมลเล่ผ่องเย็นสัทธมาวาโพยกินชีลโยคานังโดปนังดาตะโกมาจีเรนกาเมญีมาโยเวสายันด้วยสีมันเนเถาญัชชาพยาเนยะหันนา900ตูรูก้องโจเผ็ดโลดาตาวรินนานัพพีเรตโตจั่วจะโลดาโทษะปิงโนนกาเมมคันไหนสิกามาทาวลัวยันซองมาเตยาเมงานันโดปนันดานกามาเบเจ้าเหล่านั้นเมื่อหมดองควยลีตะเลลุมีชอกจะยามีชอกติคาจิตาวิกวยโอยะหังโดนันโดปนันดาทุนะควยทาราคารวะมานันโดปนันดาลุขอเรนกาจีหาအကြီးကျယ်ပျော်ဝဲစားဖို့စီမံနေကြမှာမြတ်ဘုရားကသူ့ကိုချွတ်ရအောင်နောက်ပါယဟန်900နဲ့အတူသူ့ရဲ့ခေါင်းပေါ်ကဖြတ်ပြီးတော့တာဝရိဏနတ်ပြည်ဘက်ကိုကြွတော်မူပါတယ်အဲ့ဒါကိုမြင်တော့ငကားကြီးကဒေါသထွက်ပြီးဒီယဟန်နေဟာတို့ခေါင်းပေါ်ကဖြတ်ပြီးတာဝရိဏဘက်ကိုဝင်လိုက်ထွက်လိုက်လုပ်နေကြတယ်တာဝရိဏကိုမမြင်ရအောင်ငါလှုပ်ထားလိုက်မယ်ဆိုပြီးသူ့ရဲ့ကိုယ်ကိုအကြီးကြီးဖန်ဆင်းပြီးတော့မြေမူတောင်ကိုခုနှစ်ပတ်ပတ်ပြီးတောင်ထိပ်ကိုပပင်းကြီးနဲ့ပုံမိုးထားလိုက်ပါတယ်။ဒီတော့ယဟန်နေကမြတ်စွာဘုရားတပည့်တော်တို့ဟာခါတိုင်းဒီနေရာကိုရောက်ရင်မြေမူတောင်ကိုမြင်ကြရပါတယ်။ခုတော့ဘာဖြစ်လို့မမြင်ရပါသလဲလို့မေးလျှောက်တဲ့အခါမြတ်စွာဘုရားက"အိုးချစ်သားတို့အနန္တပဏ္ဍငကားကြီးဟာတို့ကိုစိတ်ဆိုးပြီးမြေမူတောင်ကိုရစ်ပတ်ဖုံးကွယ်ထားတယ်။ဒါကြောင့်မမြင်ရတာပါ"လို့မိန့်တော်မူပါတယ်။ဒီအခါလဝဲတော်ရန်ဖြစ်တဲ့ရှင်မဟာမောက္ကလံကငကားတဲ့ကြီးတဲ့ကိုကိုဖန်ဆင်းပြီးတော့ငကားကြီးရဲ့အပေါ်ကနေ14ပတ်ပတ်ပြီးညှစ်ထားလိုက်တော့တယ်။ငကားကြီးကအခိုးလျံလေးလွတ်ပေမဲ့ရှင်မဟာမောက္ကလံကိုမထိဘူး။ရှင်မဟာမောက္ကလံကတွတ်တဲ့အခိုးလျံလေးကသာငကားကြီးကိုထိတယ်။ဒီတော့ငကားကြီးကိုတကိုးအမျိုးမျိုးဖန်ဆင်းပြလိုက်ပါတယ်။ရှင်မဟာမောက္ကလံမထေရမြတ်တိနဂါယံကိုဆုံးမရတွေ့သူရဲ့ကြီးတဲ့နဂါမင်းတရံဟာမင်းတို့ရစ်ပတ်လီတော့ကနန်းတော်ကနန်းနာအာမတန်မန်ကိုချဘယ်သူမှမတတ်နိုင်ချာအရှုံးပေးကဖုံးရိပ်ပါဦးไปปาลุพาเนเนอองเยตัตตมาวาชิมอกลังกะกะลุงญีหยองพันเซนปีนกาจีโกไล่ดอมานกาจีกะจอกลั่นปีตะเป่รอจอกบาบีเปียอาชินพะยาโกกู้เวบาร่อเมลุเปียวบาเดดีรอมาชิมอกลังกะลาเกซอบียัสวาพะยาซูโกขอตวารอมาမြတ်စွာဘုရားကိုရှစ်ခိုးပူဇော်ပါတယ်ဒုက္ခမှာမြတ်စွာဘုရားကမေတ္တာကရုဏာတော်ကြီးမားစွာနဲ့အောင်မြင်ခဲ့ခြင်းဖြစ်ပါတယ်ရှင်
ะลังมะเทโรญะตินะกายังโซซงมายอด้วยตุเรจีเนะกามินตระหาเซโรยิปันลีโรกะสุเรภะมาจีกาอยู่ซะล้วยมาซวาสุกุกุอะเถนจีกาเมเรบวะมะลุดาดีเปียวไว้ซวาเนี่ยพะยาพุทธาจั่วลังกาตุอาชุญันลาสุยโกธรรมะตินยอกลาอะจนงโตมงดีกาโอเจนนาเจนเตเจนไม่สิบาก้องลงโลดเปียวเลยดอกโอ้กะเจมาอมายีมาดอกไม่เมยซัวตะคาติ่มมุงเนก้องลงนิพพานชีรีดอกโซพามาละยงลาญมาตะโววินปูลงลาญะพะยาโอชุ่มชาเปียวดอกพยาก็ตีเลยราสิ้นแห่เปมามลุตุรีราสิ้นเปียวลงอย่าไปมางอกอาตุเนี่ยมันน่ะเต็มทั่วกว่าการุงะยัสวาพยาหาองค์กฐาမြို့มาตะรินต้องนี่รองูเจ็งဖြစ်ပါတယ်ไอ้เฉยมาปกပြမကြီးတွေရဲ့အယူမှားပြီးအထင်ကြီးနေတဲ့စိတ်ကိုသိတော့องค์กฐาမြို့ကကိုယောင်ဖြောက်ပြီးမြမပြည်မှာသွားပေါ်တဲ့အခါမှာမြမကြီးတွေကကျွန်ုပ်တို့ရဲ့ဘုံဘဝဟာမြဲတယ်။ပိုခြင်း၊နာခြင်း၊သိခြင်းလည်းမရှိဘူး။အကောင်းဆုံးပဲလို့စီးပြီးပြောလိုက်တယ်။ပြီးတော့မြတ်စွာဘုရားကအချင်းပကမြမမမြဲဘဲနဲ့မြဲတယ်လို့ပြောနေတယ်။ဒီမြမဘုံဘဝတွေကောင်းတာတွေရှိရဲ့သားနဲ့ဒီဘုံဘဝကိုအကောင်းဆုံးလို့ပြောနေပါလားလို့မိန့်တော်မူတဲ့အခါမြမကြီးတွေကကျွန်ုပ်တို့ရဲ့တကိုးကိုသိကျင်ရင်ကြည်နေပါသင်မမြင်အောင်ကိုယောင်ဖြောက်လိုက်မယ်လို့ဆိုတယ်ပြီးတော့မြတ်စွာဘုရားကဖြောက်နိုင်ရင်ဖြောက်ဆန်းလို့ပြောတော့ကိုယောင်ဖြောက်လိုက်မယ်ဖြောက်လိုက်မယ်လို့ပြောနေပေမဲ့ဖြောက်လို့မရပါဘူးမြတ်စွာဘုရားကပကမြမကြီးကိုဖြောက်လို့မရအောင်တကိုးနဲ့တားထားလိုက်ပါတယ်ဘဂဝါမြတ်ကတကူတာရှင်နိုင်မရမှာမြတ်မယောလက်မှာသူတော့ကောင်းအသနာပြီးဝေဝါဟံဘယံဒိတ်တော်ဤသို့ဟောကြအောင်ရင်အသမဝါဒီကမှာမြတ်စွာဘုရားကဘကဗြဟ္မာကြီးဒီမှာကြည့်ပါငါဖယားကိုယောင်ဖြောက်လိုက်မယ်ဆိုပြီးဖြောက်လိုက်တာကိုယောင်ဖြောက်သွားတဲ့အတွက်ဂျမကြီးတွေလည်းမမြင်ကြရတော့ဘူးပေါ့အဲ့ဒီတော့မှမြတ်စွာဘုရားကငါအတန်ကိုသာကြားစေလို့အဋ္ဌံပြုပြီးတော့ဘဝေဝဟံဘယံဒိတ်တဝါဘုံဘဝဆိုတာဘေးရန်ပဲဘယ်ဘဝမှငါမစွဲလို့ခေါ်လိုက်တယ်ဒီတော့မှဂျမကြီးတွေကတော်တော်တကူကြီးတဲ့မြတ်စွာဘုရားပါလားလို့ဟောအချီမဥခိုက်ကြပါတော့လေရှင်ဘုရားလေးသာဘကမြမတကိုးချင်းပြိုင်ရင်ကြပါကိုယုံတော့ကစွန့်ကျင်ရတာဘကမြမကိုယုံတော့တဲ့ကဖြောက်မရပါဘဂဝါမြတ်ကတကိုးသာ Yeah, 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 yeah
ไกลเวียนเจตุศี